อีกาไม่เอาเลยหาเตี้ยไปเตี้ยปุ๊บๆพี่ญีตวยลายน่ะบลูรู้อ่ะมั้ยมิ้งกูน่ะง่าอ๋อเมียวๆซวยส่องเนี่ยตีลายอีกาไม่พอทายง่าไอ้ไส้ก็เลยทีซ่าอ๋อลิตะอ๋อเว้ยตีมิ้งแลไม่ตีง่าแลมิ้งอ๋อพ่นเปียวจาตะติไม่ใช่หรอกว่ะตะแกรงง่าไม่อยู่ฉิ่นนี่เลยสว่าล่ะมิ้งตีว่ะมิ้งอ๋อบลูต้องเปลี่ยนมาเลยอีกามิ้งไฉ่เดยาวจองมิ้งฉิ่นโลยาเลยมิ้งอ๋อฉิ่นโลไม่เอาอ่ะต้าน่ะคุ้นชุนน่ะแหละต้วยล่ะจ้าพี่สรอกมีบ่าริญญ่าเปลี่ยนแม้อะหล่มอยู่รอไม่ล้องแน่บ่ตาเลยกูหมดตอนดีกว่าสรอกคุ้นชุบ่รู้เปียงเปียละกูเลยตีตัวอยู่เนาะหมดตรงเนี่ยอ้วนอ่ะเออฉันว่าอยู่อยู่ตะทากินน่ะว่ะกูยี้กูล่ะอยู่ยงเตลายวนน่ะအကျင့်မပြည့်ဘူး။မင်းကဘာလို့အဲ့တော့မုန်းနေရလဲ။ငါမင်းကဘာလို့လုပ်လို့လဲ။ယောက်ျားပြောင်းနဲ့ပတ်သက်နေတာကောင်းမကောင်းတာရ။ဘုရားကိုချေရ။အလောက်ဒီပြန်ပါမယ်လို့ကျွန်တော်တခါမှမတွေ့တော့။မောင်ကြီးကိုမှန်ပြေကိုတစ်ချက်လောက်စဉ်းစားပေးကြည့်ရောရေ။ခုကိုရိုးတွေ့တာကိုဒိတ်လုပ်တယ်လို့ပြောလို့ရမလား။ကိုကချေရတဲ့သူပဲ။ဒီတိုင်းလေးနေနေရရင်ကိုပဲကျင်းရပါရဲ့။မင်းကဧကအကိုအချိန်တစ်ခုလေးစောင့်နေခဲ့ပြီ။เอกอ่ะแหละအခုမင်းမြောင်းနေလို့မရတော့ဘူးဆိုတော့တက်တေပြခဲ့ပြီ။ကောင်းဆုံးကမုတ်တုံစိတ်ပိုင်းဖြတ်ပြီးရှစ်ဆက်သွားနိုင်ဖို့ပဲ။မင်းရောင်ကြားနေတယ်။လုတ်ကုန်လို့တာနော်။ဥမ္မံမျိုးကပိုင်းချီထား။မင်းလည်းငါရဲ့တိတ်ခေါမစော်ခိုင်းကောင်းမယ်။ဟုတ်မကောင်း။မမေကိုတင်မင်းမင်း။မင်းဘာဖြစ်ချင်။ဟဲ့။မင်းကဘာကောင်းမလို့ငါ့အမေညာပေးတာဟမ်။မင်းလည်းကိုယ့်စိတ်နဲ့ကိုယ်လည်လိုက်ကောင်းမယ်။ဟဲ့မောင်တော်။မမေကိုချစ်ပြီလို့ဘလို့နင်းနေမှဆက်ဆက်ရေးမလုပ်ချင်တော့ဘူးဆိုယေရှုပြုပြောမင်းဟောထားတဲ့အမျက်တော်တိုင်းကြည်ပြီးပါမင်းနာအထွက်တော့